करगिल में district health society अस्पताल में आलमी यौम समाअत मनाया। इस मौके पर हियरिंग डे मनाने की अहमियत और समाअत की देखभाल, मसाइल की रोकथाम के तरीक़ेकार और समाअत की खराबी की जल्द शनाख्त और इलाज के बारे में तफसीली प्रेजेंटेशन दी गई। उन्होंने कहा कि समाअत की खराबी के 60% से ज़्यादा केसेस की जल्द शनाख्त हो जाए तो वो काबिल इलाज रहते हैं। मुकर्ररीन ने अपनी कुव्वत समाअत की देखभाल पर जोर दिया। समाअत से मुतालिक मसाइल को बुनियादी सेहत के प्रोग्रामों में शामिल करने और निचली सतह पर सेहत के कारकुनों को तरबियत देने की ज़रूरत पर भी जोर दिया गया। डॉक्टर हाजी अली ने कान और समाअत की देखभाल के मकसद को हासिल करने के लिए अरज़ा की सभी को किसी भी तरह मदद देने का यकीन दिलाया है। डॉक्टर मरवा हुसैन, सीएमओ करगिल डॉक्टर काचो लियाकत अली खां, medical superintendent DHK, DHK के डायरेक्टर्स, सदर BHC and RC doctor Ahmad अली, नायब सदर अल-रज़ा health care foundation doctor हाजी मोहम्मद अली, डॉक्टर अब्दुल जलील डीआईओ, डॉक्टर शब्बीर हुसैन आरएमओ और अवामी नुमाइंदे प्रोग्राम में शरीक रहे। बुजुर्ग शहरियों और ट्यूटर्स और जीएनएम स्कूल के तलबा ने भी इस प्रोग्राम में शिरकत की। नंबरदार एसोसिएशन के सदर ने एक कॉन्फ्रेंस बुलाई थी। उन्होंने हंदा डॉक गांव में मीडिया से बात करते हुए नुब्रा वैली के मसाइल उठाए। Wild life sanctuary land registration की तजदीद का अख्तियार डीसी लेह को दिए जाने के मसले पर उन्होंने बात की। उन्होंने बताया कि वादी नुब्रा में जुमला 30 नंबरदार हैं। वो apex body KDA, BJP, Congress और दीगर तमाम पार्टियों से मांग कर रहे हैं कि लद्दाख के मफादात का तहफ़्फ़ुज़ करने के लिए मिलकर काम करना होगा। ང་དང་ནིའུ་ཛི་18་ནེཊ་ཝརཀ་ནུབ་ར་དེ་ནི་ང་ཡི་ཞུ་བ་ཕུལ་མཁན་ནང་བཞིན་ནི་ག་སྐྱོད་ཅེས་ལ་ངས་དགའ་བསུ་ཞུ་ཡིན། དེ་ནི་ང་ནུབ་ར་ནམ་བར་དར་ཨེ་སོ་སི་ཨེ་ཤན་ནི་པེ་རེ་ཛི་ཌེན་ནི་ཚུལ་ལ་ཡུལ་ལྗོངས་སི་སྐལ་ལ་ཞིག་དེ་རིང་མི་ཌི་ཡ་བརྒྱུད་དེ་ངས་ཕུལ་ལེན་བསམས། ཀའོ་ནུབ་རའི་ནང་མ་སྐལ་ལ་མ་མང་པོ་ཡོད། ཨིན་ནའང་ང་མ་རེ་བ་ཆེན་མོ་ཨིན། གའོ་དག་ས་ང་དང་ཧིལ་ཀོན་སིལ་རུ་ལིང་པར་ཊི་ནང་ནུབ་རའི་ཀའུན་སི་ལར་ལྔ་ཡོད་ཅེས་པའི་བཞག་སེ་ངས་འི་སྐལ་ལ་གུན་སེལ་ཅེས་སི་ང་རེ་བ་ཨིན། ཨིན་ནའང་ང་ཞ་ནུབ་རའི་འགོ་བ་ཚང་མའི་ཕྱོགས་ནེ་དེ་རིང་ལ་དྭགས་སི་དཔོན་པོ་ནང་དབུ་སྐྱོང་ཚང་མ་ངའི་ཞུ་བ་ཚིག་གསུམ་ཡོད། དེ་ནི་ངའི་ཞུ་བ་དང་པོ། དེ་ནི་ང་ཞའི་ནུབ་རའི་ནང་གའོ་ཝའིལ་ཌ་ལའིཕ་སེན་ཅུ་རི་སྐོར་ལ་དེ་ནི་མ་དག་ས་སྐལ་ལ་མ་ཨིན་ནི་འདུག། གའོ་ནུབ་རའི་ནང་ཧོ་ཊེལ་གེསྟ་ཧའུས་པ་ཚང་མ་ཤི་གུ་པར་མིཊ་མ་ཆ་པར་མིཊ་པོ་རི་ནིའུ་མ་ཆ་དེ་ནང་སྐལ་ལ་མང་པོ་འདུག། ཊེག་སི་པ་ཚང་མ་སྐལ་ལ་མང་པོ་ཡོང་འདུག། ལེ་ན་ནུབ་རའི་ནང་རྒྱ་ལམ་ཅོ་ཅེས་སི་ནང་ང་དང་གི་རི་བའི་ལས་ཅོ་མཁན་གུན་ལའང་སྐལ་ལ་མང་པོ་ཡོང་འདུག། གསུམ་པའི་ཀ་ང་དང་པ་ཝར་གི་རིཌ་གའོ་ནོར་དརན་གི་རིཌ་པོ་ནུབ་རའི་ནང་ཁྱོང་ཅེས་སི་ནང་ཝའིལ་ཌ་ལའིཕ་བཞག་སེ་མ་སྐལ་ལ་མང་པོ་ཡོང་འདུག། ངའི་ཞུ་བ་ཨིན། འི་ཝའིལ་ཌ་ལའིཕ་སེན་ཅུ་རི་སྐོར་བོ་ཁྱེར་སེ་ནང་ནུབ་རའི་ནང་མ་ན་ཐེན་ཟེར་སེ་ང་ཡ་འགོ་བ་ཚང་མའི་ཞུ་བ་མེན། གི་དེ་ཞག་ནུབ་རའི་ནང་མི་ཊིང་ཅིག་སོང་དེ་ནང་ང་དང་མི་ཊིང་མོ་ཧ་གོ་མ་གོ་ཞིག་ག་ཟུག་ཤེས་ཤོལ། དེ་ནི་ངའི་ཞུ་བ་ཨིན། གི་ཝའིལ་ཌ་ལའིཕ་སེན་ཅུ་རི་སྐལ་ལོ་གའོ་ང་དང་ཝའིལ་ཌ་ལའིཕ་ནང་ 5000 ཀི་ལོ་མི་ཊར་སུ་ཀེཊ་ཕུ་རེ་ན་ཡོད་མཁན་བོ་ང་ཞ་ནུབ་ར་པ་སེ་མ་ན་མེད་མཁན་ཅོས་མ་ན་ཞུ་ཅེས་མན། དེ་བ་གོ་ནང་ཡང་སར་ཝེ་གོ་ན་ཆ་བཅུག་གོ་ཤེས་སི་ཕི་ཡ་ངའི་ཞུ་བ་ཨིན། དང་པོ་ཞུ་བ་ཇུ། དེ་ནི་གཉིས་པའི་ཀ་དེ་ནུབ་རའི་ནང་ང་དང་དག་ས་མ་ས་ཀྱད་ཆུང་ཅིག་ག་གའོ་ང་དང་བོར་ཌར་གཉིས་ནང་ཐུག་སེ་ཡོད་མཁན་ཅིག། གའོ་གཅིག་པོ་ང་དང་ཅའི་ནིས་བོར་ཌར་གཅིག་པོ་པ་ཀི་སི་ཐན་བོར་ཌར་ན་ཡོད་མཁན། དེ་ནི་ནུབ་རའི་མི་མང་ཚང་མ་མ་སྐལ་ལ་མང་པོ་ཡོང་ནི་འདུག། གའོ་ས་ཀྱད་རེ་ཐོག་ན། དེ་ནི་དེ་བ་ངས་དཔོན་པོ་ལྷན་རྒྱས་ནང་དབུ་སྐྱོང་ལྷན་རྒྱས་ལ་ཞུ་བ་ཨིན། ང་དང་གའོ་ཨེས་ཌི་ཨེམ་ས་བའི་ཀ་ང་དང་ནོ་ཏོར་ཨིན་ཏི་ཀལ་ཅོ་ཅེས་དེ་ཚང་མའི་དབང་ཆ་ཡོད་པིན། དེ་བོ་ང་དང་ཐེ་ནེ་ཁྱེར་སེ་དག་ས་ཌི་སི་ས་བའི་ཀ་བཏང་སེ་འདུག། དེ་ནི་ང་ཞ་ནུབ་རའི་འགོ་བ་30འི་ངའི་ཚབ་ཅོས་ཏེ་ང་ཞ་ནུབ་རའི་འགོ་བ་ཚང་མའི་ཕྱོགས་ན་ཞུ་བ་དེ་བོ་ཨིན་གི་ང་ཞའི་ཌི་སི་ས་བའི་ཀ་ན་ལོག་སེ་ང་དང་ཨེས་ཌི་ཨེམ་མ་པ་ཝར་སལ་དགོས་ཟེར་སེ་ངའི་ཞུ་བ་ཨིན། ཞུ་བ་གཉིས་པ་ཇུ། དེ་ནི་མང་ཆེ་ང་དང་ས་ཀྱད་པོ་ཆུང་ཆན་ཅི་ཡོད་ནང་ཅི་ཅི་ཀོན་སི་ཊྲག་ཤན་ཅིག་ཅོ་འགྲོ། ཅི་ཅི་ཧ་ཊི་ཏང་ཅིག་ཅོ་འགྲོ། ཅི་ཅི་ཞིང་པ་ཅིག་ཅོ་འགྲོ། ཅི་ཅི་པ་ལན་ཊེ་ཤན་ཅིག་ཅོ་འགྲོ། དེ་ཚང་མའི་ཀ་དག་ས་ང་དང་འི་པ་ཝར་གུན་ང་དང་ཨེས་ཌི་ཨེམ་མའི་ཀ་མེད་ཅེས་པའི་བཞག་སེ་མ་ན་ནུབ་རའི་ནང་དཀའ་ངལ་མ་མང་པོ་ཡོང་འདུག། དེ་ནི་ཨིན་ན་ཟོ་ནུབ་རའི་ནང་ཆུང་དཀའ་ངལ་མ་མང་པོ་འདུག། དེ་ཚང་མ་ང་ཞ་མགྱོགས་པ་སེལ་ཅེས་ད་རེས་ངས་ཧན་ལ་ཞུ་བ་ཙོ། ངའི་ཀའུན་སི་ལར་ལྔ་ཡོད་མཁན་དེ་ཀ་ང་ཞ་ནུབ་ར་པ་ཚང་མ་རེ་བ་མ་ཆེན་མོ་ཨིན། དེ་ནི་ང་དང་བུད་ཅེས་སི་ལོ་ཚང་མའི་ནང་ཙམ་ཅིག་སོང་སེ་ཡོད་འགྲོ་ཡ་ཅོས་སེ་ཡོད་འགྲོ་ཡ་མེད་འགྲོ། དེ་ཚང་མ་ཡང་བརྩོན་ཅེས་ལ་ང་ཡ་འགོ་བ་ཨེ་སོ་སི་ཨེ་ཤན་ནི་ཕྱོགས་ན་ངེ་ཞ་ཞུ་བ་ཨིན།